ܫܠܡܐ ܥܠܝܟܘܢ ܝܠܘܦ̈ܢ ܚܒܝܒ̈ܐ، ܡܢܕܪܫ ܕܥܪܚ ܐܠܝܟܘܢ ܘܡܟܡܠܚ موضوع ܕܝܢ، ܡܠܘܐܐ ܕܝܢ ܕܝܗܘܐ ܡܥܠܝ ܚܦܪܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܘܐܟܐ ܐܡܝܪ ܗܘܐ ܠܢ، ܓܘ ܕܪܣܐ ܕܥܒܪ ܗܘܐ ܠܗ، ܒܣ ܡܥܠܝ ܚܦܪܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܐܡܝܪܢ ܐܝܬ ܚܕܟܡܐ ܥܒܘܕ̈ܐ ܐܢܢܩܝ̈ܐ ܠܚܦܪܐ ܘܡܥܠܝ ܚܦܪܝܐ ܓܘ ܐܩܠܝܡܐ. ܐܢܐ ܥܒܘܕ̈ܐ ܐܢܢܩܝ̈ܐ ܡܐ ܝܠܗܝ؟ ܐܡܝܪ ܗܘܐ ܠܢ ܛܠܚܢ ܝܠܗ ܐܕܫܐ ܕܟܣܝܐ ܘܙܒܢܐ ܓܝܘܠܘܓܝܐ ܘܙܘܥܐ ܕܩܠܒܬܐ ܘܐܝܬܠܢ ܥܒܘܕܐ ܕܡܓܠܝܬܐ. ܐܢܐ ܝܠܗ ܥܒܘܕ̈ܐ ܟܝܢܝ̈ܐ ܠܡܥܠܝ ܚܦܪܝܐ ܓܘ ܐܩܠܝܡܐ. ܘܐܡܝܪܢ ܒܐܣܟܡܐ ܓܘܢܝܐ ܦܠܓܝ ܚܦܪ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܠܬܪܝ ܢܘܩܙ̈ܐ ܪ̈ܫܝܐ. ܐܝܬܠܢ ܚܦܪ̈ܐ ܦܠܙܝ̈ܐ ܐܡܝܪ ܗܘܐ ܠܢ ܘܚܦܪ̈ܐ ܠܐ ܦܠܙܝ̈ܐ. ܐܢܐ ܒܐܣܟܡܐ ܓܘܢܝܐ ܦܠܓܝ ܠܢ ܬܪܝ ܐܕܫ̈ܐ ܪ̈ܫܝܐ. ܚܦܪ̈ܐ ܦܠܙܝ̈ܐ ܘܠܐ ܦܠܙܝ̈ܐ. ܠܐ ܦܠܙܝ̈ܐ ܐܬܝܠܗ ܡܢ، ܡܐܟ ܕܐܡܪܚ، ܐܢ ܚܦܪ̈ܐ ܐܚܢܝ ܕܐܝܬܠܢ ܓܘ ܐܘܚܕܢܘܬܐ ܘܓܘ ܐܩܠܝܡܐ ܝܠܗ ܐܕܫܐ ܕܚܦܪ̈ܐ ܠܐ ܦܠܙܝ̈ܐ. ܦܝܫܝ ܒܘܫ ܡܘܦܠܚܐ، ܒܘܫ ܚܙܝܐ ܓܘ ܫܘܦܢ̈ܐ. ܘܐܢܐ ܚܦܪ̈ܐ ܠܐ ܦܠܙܝ̈ܐ ܝܠܘܦ̈ܢ ܦܠܓܝ ܐܦ ܐܢܝ ܠܬܪܝ ܦܥܒ̈ܐ. ܚܕܟܡܐ ܡܢܝܗܝ ܦܝܫܝ ܚܦܪ̈ܐ ܠܐ ܦܠܙܝ̈ܐ ܡܘܦܠܚܐ ܓܘ ܨܢܘܥܝܬ̈ܐ ܘܒܢܝܢܐ، ܘܐܢ ܐܚܪ̈ܢܐ ܦܝܫܝ ܡܘܦܠܚܐ ܩܐ ܝܘܩܕܢܐ. ܐܟܐ ܐܝܬܠܢ ܡܢ ܐܕܫܐ ܕܚܦܪ̈ܐ ܦܠܙܝ̈ܐ، ܐܝܬܠܢ ܦܪܙܠܐ، ܐܡܝܪ ܗܘܐ ܠܢ ܐܘܪܐ ܘܚܘܪܨܐ، ܢܚܫܐ ܘܟܪܘܡ، ܡܢܓܢܝܣ ܘܢܝܟܠ ܘܕܗܒܐ. ܐܢܐ ܐܕܫܐ ܕܚܦܪ̈ܐ ܦܠܙܝ̈ܐ. ܠܐ ܦܠܙܝ̈ܐ، ܝܥܢܝ ܟܠܝܗܝ ܐܢܐ ܩܡ ܫܪܚܚ ܗܘܐ ܠܗܝ، ܘܟܠ ܚܕ ܡܢܝܗܝ ܠܙܡ ܝܕܥܝܬܘܢ ܝܠܘܦ̈ܢ ܐܝܟܐ ܝܠܗ مثلا ܦܪܙܠܐ ܒܘܫ ܚܙܝܐ ܓܘ ܕܐܢܝ ܫܘܦܢ̈ܐ ܘܟܡܐ ܐܝܬܠܗ ܟܡܝܘܬܐ. ܗܪ ܗܕܟ ܐܘܪܐ ܘܚܘܪܨܐ، ܐܘܪܐ ܐܝܬܠܗ ܚܙܝܬܐ ܕܝܗ ܓܘ ܦܢܝܬܐ، ܘܐܟܐ ܐܦ ܚܘܪܨܐ ܘܐܦ ܟܡܝܘܬܐ ܕܝܗ، ܟܠ ܚܕ ܒܓܢܐ ܕܝܗ ܠܙܡ ܝܕܥܝܬܘܢ ܠܗ. ܗܪ ܗܕܟ ܢܚܫܐ ܘܟܪܘܡ، ܡܢܓܢܝܣ ܘܢܝܟܠ ܘܕܗܒܐ، ܐܢܐ ܩܡ ܫܪܚܚ ܗܘܐ ܠܗ ܐܠܝܟܘܢ ܝܠܘܦ̈ܢ ܓܘ ܕܪܣܐ ܕܥܒܪ ܗܘܐ ܠܗ. ܐܟܐ ܐܝܬܠܢ ܝܠܘܦ̈ܢ ܐܬܚ ܚܙܚ، ܡܟܡܠܚ شرح ܕܝܢ، ܕܐܝܬܠܢ ܚܦܪ̈ܐ ܠܐ ܦܠܙܝ̈ܐ ܦܝܫܝ ܡܘܦܠܚܐ ܝܠܘܦ̈ܢ ܓܘ ܨܢܘܥܬܐ ܘܒܢܝܢܐ، ܘܚܪܬܐ ܒܫܩܠܚ ܐܢ ܕܝ ܡܦܠܚܝ ܠܢ، ܣܢܩܚ ܠܡܦܠܚܬܝܗܝ ܓܘ ܝܘܩܕܢܐ. ܝܠܘܦ̈ܢ، ܐܟܐ ܐܝܬܠܢ ܚܦܪ̈ܐ ܠܐ ܦܠܙܝ̈ܐ، ܐܟܐ ܦܝܫܝ ܡܘܦܠܚܐ ܩܐ ܨܢܘܥܬܐ ܘܒܢܝܢܐ، ܐܝܬܠܢ ܚܕ، ܫܩܠܚ ܠܗ ܝܠܘܦ̈ܢ، ܝܠܗ ܟܒܪܝܬ. ܐܬܚ ܚܙܚ ܐܝܟܐ ܒܘܫ ܐܝܬܠܢ ܟܒܪܝܬ. ܟܒܪܝܬ. ܐܟܐ ܚܦܪ̈ܐ. ܠܐ ܦܠܙܝ̈ܐ ܦܝܫܝ ܡܘܦܠܚܐ ܩܐ ܒܢܝܢܐ ܘܨܢܘܥܬܐ. ܐܝܬܠܢ ܟܒܪܝܬ. ܐܬܚ ܚܙܚ ܐܝܟܐ ܐܝܬܠܢ ܟܒܪܝܬ. طبعا ܐܟܐ ܐܝܬܠܢ ܝܠܘܦ̈ܢ ܟܒܪܝܬ، ܝܠܗ ܡܘܦܠܚܐ ܐܣܟܡܐ ܕܐܣܛܘܟܣܐ ܨܦܝܐ ܓܘ ܓܪܒܝܐ ܕܦܢܝܬܐ، ܓܘ ܓܪܒܝܐ ܦܢܝܬܐ. ܐܬܚ ܚܙܚ ܓܘ ܕܐܢܝ ܫܘܦܢ̈ܐ ܐܝܬܠܢ ܟܒܪܝܬ ܓܘ ܐܩܠܝܡܐ ܟܘܪܕܣܬܢ ܥܝܪܩ. ܐܬܚ ܚܙܚ ܟܒܪܝܬ ܓܘ ܕܐܢܝ ܫܘܦܢ̈ܐ ܐܝܬܠܢ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܝܟ ܡܐ ܕܐܝܬܠܢ ܫܘܦܐ ܐܝܟ ܣܠܡܢ ܒܟ. ܐܟܐ ܐܝܬܠܢ ܟܒܪܝܬ، ܐܝܬܠܢ ܟܡܝܘܬܐ ܓܘ ܣܠܡܢ ܒܟ ܘܓܘ، ܐܟܐ ܐܝܬܠܢ، ܐܬܐ ܠܘܟܘܢ ܫܘܐܠܐ، ܐܡܪܝ ܠܘܟܘܢ مثلا ܟܒܪܝܬ ܐܝܟܐ ܒܘܫ ܦܝܫܐ ܚܙܝܐ، ܕܐܡܪܝܬܘܢ ܓܘ ܫܘܦܐ ܝܕܝܥܐ ܒܝܬ ܣܠܡܢ ܒܟ ܓܘ ܕܒܣܐ. ܓܘ ܕܒܣܐ ܝܠܘܦ̈ܢ. ܐܟܐ ܐܝܬܠܢ ܟܒܪܝܬ ܓܘ ܕܒܣܐ. ܘܐܟܐ ܐܝܬܠܢ ܘܢܘܥܐ ܓܪܒܝܝܐ، ܢܘܥܐ ܓܪܒܝܝܐ ܡܢ ܡܕܝܢܬܐ، ܐܬܚ ܚܙܚ ܐܝܢܝ ܡܕܝܢܬܐ ܐܝܬܠܢ ܢܘܥܐ ܓܪܒܝܝܐ ܡܢ ܡܕܝܢܬܐ ܕܕܗܘܟ. ܡܕܝܢܬܐ ܕܕܗܘܟ. ܐܦ ܐܟܐ ܝܠܘܦ̈ܢ ܓܘ ܕܐܢܝ ܫܘܦܐ ܐܝܬܠܢ ܓܘ ܡܕܝܢܬܐ ܕܕܗܘܟ. ܐܟܐ ܦܐܫ ܡܘܦܠܚܐ ܟܒܪܝܬ، ܝܢ ܡܨܚ ܐܡܪܚ ܝܬܪܢܝ ܡܢ ܟܒܪܝܬ ܐܝܟ ܡܐ ܡܢܕܝ ܝܬܪܢܝ ܡܢ كبريت، ܝܥܢܝ ܫܩܠܝ ܚܕ ܐܢܢܩܝܘܬܐ ܡܢ ܕܝܗ، ܝܠܗ ܓܘ ܨܢܘܥܬܐ ܣܡܝܕܐ ܘܓܕܐ، ܣܡܝܕܐ ܘܓܕܐ ܐܝܬܠܢ، ܘܨܢܘܥܝܬܐ ܕܘܪܩܐ، ܨܢܘܥܬܐ ܕܘܪܩܐ. ܝܠܘܦܢ. ܐܚܢܢ ܐܬܐ ܠܢ ܫܘܐܠܐ، كبريت ܝܠܗ ܡܢ ܐܬܪܫ ܕܚܦܪ̈ܐ ܠܐ فلزيات، ܦܝܫ ܠܗ ܡܘܦܠܚܐ ܩܐ ܨܢܘܥܬܐ ܘܒܢܝܢܐ. ܐܝܟܐ ܚܙܚ كبريت؟ ܐܟܐ ܚܙܚ ܠܗ ܓܘ ܓܪܒܝܐ ܕܦܢܝܬܐ ܡܢ ܐܩܠܝܡܐ ܕܟܘܪܕܣܬܢ. ܐܝܢܝ ܫܘܦܢ̈ܐ ܓܪܒܝܐ ܡܢ ܐܩܠܝܡܐ ܕܟܘܪܕܣܬܢ؟ ܐܝܬܠܢ ܣܠܡܢ ܒܟ. ܣܠܡܢ ܒܟ ܓܘ ܕܒܣܐ. ܐܚܢܢ ܐܬܐ ܠܢ ܫܘܐܠܐ، ܣܠܡܢ ܒܟ ܐܝܟܐ؟ ܕܐܡܪܬܘܢ ܓܘ ܕܒܣܐ. ܘܢܘܥܐ ܓܪܒܝܝܐ ܡܢ ܡܕܝܢܬܐ ܕܕܗܘܟ. ܫܘܦܢ̈ܐ ܓܪܒܝܝܐ ܡܢ ܡܕܝܢܬܐ ܕܕܗܘܟ. ܐܢ ܐܬܚ ܚܙܚ استفادة ܕܫܩܠܚ ܠܗ ܡܢ كبريت ܝܠܗ ܡܢܕܝ ܩܕܡܝܐ ܐܝܬܠܢ ܓܘ ܨܢܘܥܬܐ ܣܡܝܕܐ ܘܐܝܬܠܢ ܓܘ ܦܠܛܐ ܡܬܪܨܬ ܕܓܕܐ ܘܓܘ ܨܢܘܥܬܐ ܕܘܪܩܐ. ܝܠܘܦܢ، ܐܘܐ ܝܠܗ كبريت. ܐܬܚ ܚܙܚ ܬܪܝ، جسوم ܘܐܢܗܕܪܝܬ. ܐܝܬܠܢ جسوم ܘܐܢܗܕܪܝܬ. جسوم ܘܐܢܗܕܪܝܬ ܐܝܬܠܢ، ܝܠܘܦܢ. ܐܝܬ ܟܬܐ ܕجسوم ܘܐܢܗܕܪܝܬ ܐܟܐ ܓܘ ܦܢܝܬܐ ܕܡܚܡܘܪ. ܐܝܬ جسوم ܘܐܢܗܕܪܝܬ ܓܘ ܦܢܝܬܐ ܕܡܚܡܘܪ. ܐܢ ܐܬܐ ܠܢ ܫܘܐܠܐ ܓܘ ܕܐܝܢܝ ܦܢܝܬܐ ܐܝܬܠܢ، ܕܐܡܪܬܘܢ ܓܘ ܦܢܝܬܐ، ܝܢ ܦܢܝܬܐ ܕܡܚܡܘܪ. ܐܟܐ ܐܝܬܠܢ. ܘܣܠܡܢ ܒܟ. ܡܚܡܘܪ ܘܣܠܡܢ ܒܟ ܘܟܘܝܣܢܓܩ. ܟܘܝܣܢܓܩ، ܝܠܘܦܢ، ܓܘ ܕܐܢܐ ܫܘܦܢ̈ܐ ܐܝܬܠܢ. ܘܦܐܫ ܡܘܦܠܚܐ ܓܘ ܨܢܘܥܬܐ ܕܓܝܣܐ ܘܫܡܢܬ. ܦܐܫ ܡܘܦܠܚܐ ܓܘ ܨܢܘܥܬܐ ܫܡܢܬ ܘܓܝܣܐ. ܫܡܢܬ ܘܓܝܣܐ، ܝܠܘܦܢ. ܐܟܐ ܓܠܝܬܐ ܕܐܢܐ ܐܕܫ̈ܐ ܘܡܦܠܚܬܐ ܕܝܗ ܠܐܟܐ. ܝܠܘܦܢ، جسوم ܘܐܢܗܕܪܝܬ، ܐܝܬ جسوم ܘܐܢܗܕܪܝܬ ܬܪܘܝܬܢ ܓܘ ܦܢܝܬܐ ܕܡܚܡܘܪ ܘܣܠܡܢ ܒܟ ܘܟܘܝܣܢܓܩ. ܐܢܐ ܫܘܦܢ̈ܐ ܕܐܝܬܠܢ جسوم ܐܢܗܕܪܝܬ. ܦܐܫ ܡܘܦܠܚܐ ܓܘ ܨܢܘܥܝܬܐ ܕܡܐ ܡܢܕܝ؟ ܕܐܡܪܝܬܘܢ ܫܡܢܬ ܘܓܝܣܐ. ܝܥܢܝ ܡܦܠܚܝ ܠܗ ܠܐܟܐ ܓܘ ܐܩܠܝܡܐ ܕܟܘܪܕܣܬܢ. ܐܝܬܠܢ ܟܐܦܐ ܕܟܠܫܐ، ܬܠܬܐ، ܐܝܬܠܢ ܟܐܦܐ ܟܠܫܐ ܘܕܘܠܘܡܝܬ. ܐܬܚ ܚܙܚ ܐܝܟܐ ܐܝܬܠܢ ܟܐܦܐ ܕܟܠܫܐ ܘܕܘܠܘܡܝܬ، ܝܠܘܦܢ. ܐܟܐ ܝܬܪܢܝ ܡܢ، ܡܐܟ ܕܐܡܪܚ، ܓܪܝܣܐ ܕܟܐܦܐ ܟܠܫܝܐ، ܕܘܠܘܡܝܬ، ܓܘ ܡܬܪܨܬܐ ܕܟܘܢܟܪܝܬܝܐ. ܓܘ ܡܬܪܨܬܐ ܟܘܢܟܪܝܬܝܐ. ܝܥܢܝ ܒܬܪ ܕܓܪܣܝ ܠܗ ܐܢܐ ܟܐܦ̈ܐ ܕܟܠܫܐ ܕܘܠܘܡܝܬ ܦܝܫܝ ܡܘܦܠܚܐ ܓܘ، ܡܐܟ ܕܐܡܪܚ، ܡܬܪܨܬܐ ܕܟܘܢܟܪܝܬܝܐ ܘܪܨܝܦܐ. ܝܥܢܝ ܫܘܦܢ̈ܐ ܕܐܝܬܠܢ، ܡܐܟ ܕܐܡܪܚ، ܕܗܘܝ ܓܘܝܗܝ ܡܬܪܨܬܐ ܩܐ ܐܘܪ̈ܚܬܐ. ܠܐ؟ ܘܐܝܬܠܢ ܠܐܟܐ ܡܬܪܨܬܐ ܕܟܘܢܟܪܝܬܝܐ ܘܪܨܝܦܐ ܡܘܦܠܚܐ ܐܝܟ ܗܘܠܐ ܫܪܘܝܐ. ܦܐܫ ܡܘܦܠܚܐ ܐܝܟ ܗܘܠܐ ܫܪܘܝܐ. ܘܦܐܫ ܡܘܦܠܚܐ ܐܝܟ ܗܘܠܐ ܫܪܘܝܐ. ܝܠܘܦܢ، ܐܝܟ ܗܘܠܐ ܫܪܘܝܐ. ܘܐܟܐ ܘܢܝܫܐ ܚܙܝܐ، ܡܐܟ ܕܐܡܪܚ، ܓܘ ܐܗܐ ܟܠܫܐ ܕܟܐܦܐ ܓܘ ܦܢܝܬܐ، ܐܟܐ ܐܝܬܠܢ ܒܕܘܫ، ܐܝܟܐ ܦܐܫ ܚܙܝܐ؟ ܦܐܫ ܚܙܝܐ ܟܐܦܐ ܟܠܫܐ ܓܘ ܒܕܘܫ. ܐܟܐ ܐܝܬܠܢ، ܐܢ ܐܬܐ ܠܘܟܘܢ ܫܘܐܠܐ ܐܝܟܐ ܦܐܫ ܚܙܝܐ؟ ܓܘ ܒܕܘܫ. ܘܓܘ، ܚܙܚ ܐܝܢܝ ܫܘܦܢ̈ܐ ܐܚܪ̈ܢܐ ܐܝܬܠܢ، ܒܕܘܫ ܘܐܝܬܠܢ ܓܘ ܡܘܨܠ. ܐܟܐ ܐܝܬܠܢ ܐܢܐ ܫܘܦܢ̈ܐ ܦܐܫ ܚܙܝܐ ܒܕܝܗ، ܐܘܐ ܟܐܦܐ ܕܟܠܫܐ ܘܕܘܠܘܡܝܬ. ܐܝܟ ܦܐܫ ܚܙܝܐ ܗܘܠܗ ܫܪܘܝܐ ܩܐ ܕܡܦܠܛܬܐ ܘܡܚܙܝܬܐ ܕܐܢܐ ܐܕܫ̈ܐ ܡܢ ܚܦܪ̈ܐ. ܘܐܟܐ ܐܝܬܠܢ ܐܦ ܓܘ ܟܪܟܘܟ ܘܥܩܪܐ. ܐܦ ܓܘ ܟܪܟܘܟ ܥܩܪܐ. ܡܚܙܝܬܐ ܕܐܘܐ ܟܐܦܐ ܕܟܠܫܐ ܘܕܘܠܘܡܝܬ ܝܠܘܦܢ ܓܘ ܡܬܪܨܬܐ ܕܫܘܦܢ̈ܐ، ܒܬܪ ܡܐ ܕܓܪܣܝ ܠܗ ܐܢܐ ܐܕܫ̈ܐ ܕܟܐܦܐ، ܡܬܪܨܝ ܡܢܝܗܝ ܫܘܦܢ̈ܐ ܟܘܢܟܪܝܬܝܐ، ܘܡܬܪܨܝ ܐܘܪ̈ܚܬܐ ܕܪܨܝܦܐ، ܘܦܐܫ ܡܘܦܠܚܐ ܐܝܟ ܗܘܠܗ ܫܪܘܝܐ، ܦܐܫ ܚܙܝܐ ܓܘ ܒܕܘܫ ܘܡܘܨܠ ܘܟܪܟܘܟ ܘܥܩܪܐ ܝܠܘܦܢ. ܐܬܚ ܚܙܚ ܐܪܒܥܐ، ܐܝܬܠܢ ܪܡܠܐ ܘܒܣܩܐ. ܪܡܠܐ ܘܒܣܩܐ. ܐܬܚ ܚܙܚ ܝܠܘܦܢ ܪܡܠܐ ܘܒܣܩܐ ܐܝܟܐ ܐܝܬ. ܐܟܐ ܓܠܝܬܐ ܕܪܡܠܐ ܘܒܣܩܐ ܝܠܗ ܦܠܛܐ ܕܥܡܠܝܬܐ ܬܦܪܝܬܐ. ܐܟܐ ܐܝܬܠܢ ܕܓܠܚܐ ܩܐ ܝܠܘܦܢ ܩܠܒܬܐ ܕܐܪܥܐ. ܘܢܝܫܐ ܕܡܦܠܚܬܐ ܝܠܗ، ܡܐܟ ܕܐܡܪܚ، ܬܪܨܐ، ܐܝܬܠܢ ܐܟܐ ܕܚܠܝܛܐ ܟܘܢܟܪܝܬܝܐ. ܚܠܝܛܐ ܟܘܢܟܪܝܬܝܐ. ܝܠܘܦܢ ܪܡܠܐ ܘܒܣܩܐ ܐܟܐ ܡܬܪܨܬܐ ܝܢ ܦܝܫܐ ܚܙܝܬܐ ܐܟܐ ܩܐ ܡܦܠܚܬܐ ܘܝܠܗ ܡܢ ܚܦܪ̈ܐ ܠܐ ܦܠܙܝ̈ܐ ܩܐ ܦܐܫ ܡܘܦܠܚܐ ܩܐ ܨܢܥܬܐ ܘܒܢܝܢܐ. ܐܟܐ ܐܝܬܠܢ ܓܠܝܬܐ ܕܐܢܐ ܐܕܫ̈ܐ ܕܪܡܠܐ ܘܒܣܩܐ ܝܠܗ ܦܠܛܐ ܕܥܡܠܝܬܐ. ܐܟܐ ܐܝܬܠܢ ܬܒܪܬܐ، ܓܠܝܚܐ ܝܠܗ ܕܩܠܒܬܐ ܕܐܪܥܐ، ܘܢܝܫܐ ܕܡܦܠܚܬܐ ܝܠܗ ܩܐ ܡܬܪܨܬܐ. ܢܝܫܐ ܕܡܦܠܚܬܐ ܕܐܢܐ ܪܡܠܐ ܘܒܣܩܐ ܩܐ ܚܠܛܐ ܟܘܢܟܪܝܬܝܐ. ܐܚܢܢ ܐܬܐ ܠܘܟܘܢ ܫܘܐܠܐ ܩܐ ܚܠܝܛܐ ܟܘܢܟܪܝܬܝܐ. ܘܦܪܝܫܐܝܬ ܦܐܫ ܚܙܝܐ ܒܕܪܓܐ ܩܕܡܝܐ، ܐܬܚ ܚܙܚ ܦܐܫ ܚܙܝܐ ܕܪܓܐ ܩܕܡܝܐ ܓܘ. ܐܬܚ ܚܙܚ ܐܘܐ ܐܕܫܐ ܐܝܟܐ ܦܐܫ ܚܙܝܐ ܓܘ داقوق، ܓܘ فراغ، ܕܐܡܪܚ داقوق. ܐܢ ܐܬܐ ܠܘܟܘܢ ܫܘܐܠܐ ܝܠܘܦܢ ܐܝܟܐ ܦܐܫ ܚܙܝܐ ܓܘ داقوق، ܦܪܝܫܐܝܬ ܓܘ، ܐܝܬܠܢ ܠܐܟܐ ܟܪܟܘܟ. ܦܐܫ ܚܙܝܐ ܓܘ ܟܪܟܘܟ. ܘܦܪܝܫܐܝܬ ܓܘ ܟܪܟܘܟ. ܐܢ ܐܬܐ ܠܢ ܫܘܐܠܐ ܦܪܝܫܐܝܬ ܐܝܟܐ ܝܠܘܦܢ ܓܘ ܟܪܟܘܟ. ܐܟܐ ܐܝܬܠܢ ܪܡܠܐ ܘܒܣܩܐ ܝܠܘܦܢ. ܐܝܬܠܢ نقطة ܐܚܪܬܐ، ܟܐܦܐ ܕܫܝܫܐ ܡܪܡܪ. ܟܐܦܐ ܕܫܝܫܐ ܘܡܪܡܪ. ܝܠܘܦܢ ܟܐܦܐ، ܚܡܫܐ، ܟܐܦܐ ܕܫܝܫܐ ܘܡܪܡܪ. ܐܬܚ ܚܙܚ ܝܠܘܦܢ ܟܐܦܐ ܕܫܝܫܐ ܘܡܪܡܪ ܐܝܟܐ ܦܐܫ ܚܙܝܐ. ܐܟܐ ܐܝܬ ܡܢܝܢܐ ܡܢ ܟܐܦܐ ܕܫܝܫܐ ܡܪܡܪ، ܘܡܐܟ ܕܐܡܪܚ ܘܗܘ ܦܪܝܣܐ ܒܨܘܪܬܐ ܪܘܝܚܬܐ ܓܘ ܐܩܠܝܡܐ. ܗܘ ܦܪܝܣܐ ܒܨܘܪܬܐ ܪܘܝܚܬܐ ܓܘ ܐܩܠܝܡܐ. ܝܥܢܝ ܡܨܚ ܚܙܚ ܠܗ ܫܘܦܢ̈ܐ ܕܝܗ ܝܠܗ ܦܪܝܣܐ، ܝܥܢܝ ܡܨܚ ܚܙܚ ܓܘ ܪܒܐ ܫܘܦܢ̈ܐ ܐܟܐ ܟܐܦܐ ܕܫܝܫܐ ܘܡܪܡܪ. ܘܐܬܚ ܚܙܚ ܠܐܟܐ ܝܠܘܦܢ ܓܘ ܐܩܠܝܡܐ، ܐܟܐ ܒܐܕܫܝܘܬܐ ܛܒܬܐ. ܝܥܢܝ ܐܝܬܠܗ ܐܘ ܚܙܝܬܐ ܕܝܗ ܐܣܟܝܡܐ ܐܕܫܝܘܬܐ ܛܒܬܐ. ܝܠܗ ܫܘܦܐ ܕܝܗ ܝܢ ܡܐܟ ܕܐܡܪܚ ܕܦܢܝܬܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܦܐܫ ܚܙܝܐ ܐܘܐ ܟܐܦܐ ܕܫܝܫܐ ܡܪܡܪ ܒܐܕܫܝܘܬܐ ܛܒܬܐ. ܡܢ ܐܢܢܩܝܐ ܕܦܢܝܬܐ ܕܐܝܬ ܓܘܗ ܫܝܫܐ، ܘܡܢ ܐܢܢܩܝܐ ܦܢܝܬܐ ܕܐܝܬ ܓܘܗ ܫܝܫܐ. ܐܬܚ ܚܙܚ ܓܘ ܕܐܢܝ ܫܘܦܢ̈ܐ ܐܝܬܠܢ ܫܝܫܐ ܝܠܘܦܢ، ܐܝܬܠܢ ܡܐܟ ܕܐܡܪܚ ܓܘ ܒܢܓܘܝܢ، ܓܘ ܒܢܓܘܝܢ، ܐܟܐ ܐܝܬܠܢ، ܘܐܝܬܠܢ ܓܘ ܝܠܘܦܢ ܒܢܓܘܝܢ، ܘܟܘܪܬܐ، ܘܩܠܥܐ ܕܕܙܐ. ܗܢܐ ܐܝܬܠܢ، ܡܚܙܘܝܐ ܝܠܢ ܐܟܐ ܘܣܢܓܪ. ܐܟܐ ܐܝܬ ܡܐ ܡܢܕܝ؟ ܟܐܦܐ ܕܫܝܫܐ ܝܠܘܦܢ ܡܚܙܘܝܐ ܝܠܗ ܐܠܢ ܐܢܐ ܐܕܫ̈ܐ ܕܐܝܬܠܢ ܟܐܦܐ ܕܫܝܫܐ ܘܡܪܡܪ، ܝܥܢܝ ܐܝܟ ܡܐܟ ܕܐܡܪܚ ܐܘܐ ܐܕܫܐ ܡܢ ܚܦܪ̈ܐ ܠܐ ܦܠܙܝ̈ܐ ܦܝܫܐ ܝܠܗ ܦܪܝܣܐ ܓܘ ܟܠܗ ܫܘܦܢ̈ܐ، ܡܐܟ ܕܐܡܪܚ ܓܘ ܦܢܝ̈ܬܐ ܪ̈ܘܝܚܐ ܓܘ ܐܩܠܝܡܐ. ܝܥܢܝ ܠܐ ܝܠܗ محددة بالضبط ܐܝܟܐ، ܒܣ ܐܟܐ ܝܠܗ ܡܚܙܘܝܐ ܠܢ ܒܘܫ ܪܒܐ ܐܝܟܐ ܐܝܬ. ܘܐܕܫܝܘܬܐ ܕܝܗ ܝܠܗ ܛܒܬܐ. ܡܢ ܐܢܢܩܝܐ ܕܦܢܝ̈ܬܐ ܕܐܝܬ ܓܘܝܗܝ ܐܘܐ ܫܝܫܐ، ܐܝܬܠܢ ܓܘ ܒܢܓܘܝܢ ܘܟܘܪܬܐ ܘܩܠܥܐ ܕܕܙܐ ܘܣܢܓܪ. ܝܥܢܝ ܐܟܐ ܐܢܐ ܫܘܦܢ̈ܐ ܒܘܫ ܐܝܬܠܢ ܟܡܝܘܬܐ ܓܘܪܬܐ. ܐܝܬܠܢ ܓܘ ܫܘܦܢ̈ܐ ܐܚܪ̈ܢܐ، ܒܣ ܐܟܐ ܓܘ ܕܐܢܐ ܫܘܦܢ̈ܐ ܘܓܘ ܕܐܢܐ ܦܢܝ̈ܬܐ ܒܘܫ ܐܝܬܠܢ ܪܒܐ ܡܢ ܕܐܢܐ ܐܕܫ̈ܐ ܕܟܐܦܐ ܕܫܝܫܐ ܘܡܪܡܪ. ܝܠܘܦܢ ܐܢܐ ܝܠܗ ܩܡ ܐܡܪܢ ܠܘܟܘܢ ܚܦܪ̈ܐ ܠܐ ܦܠܙܝ̈ܐ، ܦܝܫܠܗ ܡܘܦܠܚܐ ܩܐ ܨܢܥܬܐ ܘܒܢܝܢܐ. ܕܐܗܐ ܒܬ ܐܬܚ ܫܩܠܚ ܚܦܪ̈ܐ ܠܐ ܦܠܙܝ̈ܐ ܦܝܫܝ ܡܘܦܠܚܐ ܩܐ ܡܐ ܡܢܕܝ؟ ܝܘܩܕܢܐ. ܐܢ ܐܚܪܢܐ ܩܐ ܨܢܥܬܐ ܘܒܢܝܢܐ ܝܠܗ، ܐܢܐ ܩܐ ܡܐܟ ܕܐܡܪܚ ܝܘܩܕܢܐ. ܗܕܝܐ ܒܬ ܐܡܪܚ ܚܦܪ̈ܐ ܠܐ ܦܠܙܝ̈ܐ ܦܝܫܝ ܡܘܦܠܚܐ ܩܐ ܝܘܩܕܢܐ. ܐܬܐ ܚܙܚ ܡܐ ܡܢܕܝ ܝܠܗ ܐܢܐ ܚܦܪ̈ܐ ܠܐ ܦܠܙܝ̈ܐ ܦܝܫܝ ܡܘܦܠܚܐ ܩܐ ܝܘܩܕܢܐ. ܐܝܬܠܢ ܡܢܕܝ ܩܕܡܝܐ، ܚܕ ܝܠܗ ܝܘܪܢܝܘܡ. ܐܬܐ ܚܙܚ ܝܘܪܢܝܘܡ ܐܝܟܐ ܐܝܬܠܢ. ܝܘܪܢܝܘܡ، ܐܝܬ ܝܘܪܢܝܘܡ ܓܘ ܦܢܝ̈ܬܐ ܕܒܢܓܘܝܢ. ܐܝܬ ܝܘܪܢܝܘܡ ܓܘ ܦܢܝ̈ܬܐ ܒܢܓܘܝܢ. ܝܠܘܦܢ ܓܘ ܦܢܝ̈ܬܐ ܕܒܢܓܘܝܢ ܐܝܬܠܢ ܝܘܪܢܝܘܡ، ܘܐܝܬܠܢ ܩܠܥܐ ܕܕܙܐ ܘܓܪܐ. ܩܠܥܐ ܕܕܙܐ ܘܓܪܐ. ܐܟܐ ܐܬܐ ܠܢ ܫܘܐܠܐ ܝܠܘܦܢ، ܝܘܪܢܝܘܡ ܐܝܟܐ ܐܝܬܠܢ؟ ܬܐܡܪܚ ܐܝܬ ܝܘܪܢܝܘܡ ܓܘ ܦܢܝ̈ܬܐ ܕܒܢܓܘܝܢ. ܐܢ ܐܬܐ ܠܢ ܫܘܐܠܐ، ܘܩܠܥܐ ܕܕܙܐ ܘܓܪܐ. ܐܟܐ ܐܝܬܠܢ ܐܘܐ ܝܘܪܢܝܘܡ. ܐܬܚ نقطة ܬܪܝ، ܐܝܬܠܢ ܫܚܪܐ ܟܐܦܝܐ. ܐܬܐ ܚܙܚ ܫܚܪܐ ܟܐܦܝܐ ܐܝܟܐ ܐܝܬܠܢ ܘܡܐ ܝܠܗ ܐܢܢܩܝܘܬܐ ܕܝܗ. ܐܝܬ ܓܘ ܐܩܠܝܡܐ ܕܟܘܪܕܣܬܢ ܫܚܪܐ ܟܐܦܝܐ. ܓܘ ܐܩܠܝܡܐ ܕܟܘܪܕܣܬܢ. ܣܒܒ موضوع ܕܝܢ ܝܠܗ ܚܦܪ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ، فأكيد ܫܚܪܐ ܟܐܦܝܐ ܦܐܫ ܚܙܝܐ ܓܘ ܐܩܠܝܡܐ ܕܟܘܪܕܣܬܢ. ܘܐܟܐ ܫܚܪܐ ܟܐܦܝܐ ܐܝܬ ܓܘܗ ܪܒܐ ܡܢ ܫܘܚܬܐ. ܐܘܐ ܫܚܪܐ ܟܐܦܝܐ ܐܝܬ ܓܘܗ ܪܒܐ ܡܢ ܫܘܚܬܐ. ܝܥܢܝ ܠܐ ܝܠܗ ܨܦܝܐ ܫܚܪܐ ܟܐܦܝܐ، ܪܒܐ ܫܚܬܢܐ ܝܠܗ، ܪܒܐ ܫܘܚܬܐ ܓܘ ܕܝܗ. ܘܐܗܐ ܡܘܒܨܪܗ ܡܢ ܐܢܢܩܝܘܬܐ ܐܩܢܘܡܝܬܐ. ܘܐܗܐ ܡܘܒܨܪ ܠܗ ܡܢ ܐܢܢܩܝܘܬܐ ܐܩܢܘܡܝܬܐ. ܝܠܘܦܢ، ܡܘܒܨܪ ܠܗ ܡܢ ܐܢܢܩܝܘܬܐ ܐܩܢܘܡܝܬܐ. ܬܡܐ ܐܢ ܐܬܐ ܠܢ ܫܘܐܠܐ، ܫܚܪܐ ܟܐܦܝܐ ܛܝܡܐ ܝܠܗ ܐܩܢܘܡܝܐ ܐܠܐ ܒܨܘܪܐ ܝܠܗ. ܬܡܐ ܒܨܘܪܐ ܝܠܗ، ܐܢ ܐܬܐ ܠܢ ܫܘܐܠܐ ܐܟܐ ܒܐܣܟܝܡܐ ܕܥܠܬܐ ܒܬ ܐܬܐ ܠܘܟܘܢ. ܥܠܬܐ، ܬܡܐ ܫܚܪܐ ܟܐܦܝܐ ܐܩܢܘܡܝܐ ܝܠܗ، اقتصاد ܕܝܗ ܒܣ ܒܨܘܪܐ ܝܠܗ. ܬܡܐ ܬܡܪܝܬܘܢ ܣܒܒ ܚܒܫ ܥܠ ܪܒܐ ܡܢ ܫܘܚܬܐ، ܝܢ ܚܒܫ ܥܠ ܫܘܚܬܐ ܪܒܐ. ܕܝܠܗ ܝܠܘܦܢ، ܘܐܟܐ ܐܬܐ ܚܙܚ ܝܠܘܦܢ، ܦܐܫ ܡܘܦܠܚܐ ܓܘ، ܝܥܢܝ ܡܦܘܠܛܐ ܡܦܚܠܬܐ، ܘܦܐܫ ܡܦܘܠܛܐ ܫܚܪܐ ܟܐܦܝܐ ܓܘ، ܡܢ ܕܐܢܝ ܫܘܦܢ̈ܐ ܦܐܫ ܡܦܘܠܛܐ، ܟܦܪܝ ܘܒܢܓܘܝܢ ܘܙܟܘ. ܟܦܪܝ، ܒܢܓܘܝܢ ܘܙܟܘ. ܝܠܘܦܢ، ܘܕܐܢܐ ܫܘܦܢ̈ܐ ܟܦܪܝ ܘܒܢܓܘܝܢ ܘܙܟܘ. ܐܘܐ ܝܠܗ ܫܚܪܐ ܟܐܦܝܐ. ܐܬܐ ܚܙܚ ܝܠܘܦܢ ܬܠܬܐ ܐܝܬܠܢ ܢܦܛܐ. ܐܬܐ ܚܙܚ ܢܦܛܐ، ܐܘܐ ܐܢܢܩܝܐ ܝܠܗ ܐܦ ܐܘܐ ܡܢ ܚܦܪ̈ܐ ܠܐ ܦܠܙܝ̈ܐ ܕܦܐܫ ܡܘܦܠܚܐ ܩܐ ܝܘܩܕܢܐ. ܐܝܬܠܢ ܟܘܪܕܣܬܢ ܝܠܗ ܡܢ ܦܢܝ̈ܬܐ ܒܘܫ ܥܬܝܩ̈ܐ ܓܘ ܦܠܛܐ ܕܢܦܛܐ. ܟܘܪܕܣܬܢ ܝܠܗ ܡܢ ܦܢܝ̈ܬܐ ܥܬܝܩ̈ܐ ܩܐ ܡܦܠܛܬܐ ܕܢܦܛܐ. ܐܬܐ ܚܙܚ ܓܘ ܕܐܝܢܝ ܫܘܦܢ̈ܐ ܡܦܠܛܬܐ ܕܢܦܛܐ ܕܐܡܪܚ ܓܘ ܡܕܢܚܐ ܡܨܥܝܐ. ܓܘ ܡܕܢܚܐ ܡܨܥܝܐ. ܐܢ ܐܬܐ ܠܢ ܫܘܐܠܐ ܝܠܘܦܢ، ܐܟܐ ܐܢ ܐܬܐ ܠܢ ܫܘܐܠܐ مثلا ܓܘ، ܐܢ ܥܒܕ ܠܘܟܘܢ ܐܣܟܝܡܐ مثلا ܣܦܝܩܐ، فراغ، ܢܦܛܐ ܓܘ ܐܩܠܝܡܐ ܕܟܘܪܕܣܬܢ، محدد ܠܘܟܘܢ ܠܐ ܓܘ ܕܥܝܪܩ، ܓܘ ܐܩܠܝܡܐ ܕܟܘܪܕܣܬܢ ܝܠܗ ܡܢ ܦܢܝ̈ܬܐ ܥܬܝܩ̈ܐ ܩܐ ܡܦܠܛܬܐ ܕܢܦܛܐ. ܒܐܝܢܝ ܫܘܦܐ؟ ܕܐܡܪܚ ܓܘ ܡܕܢܚܐ ܡܨܥܐ ܕܐܩܠܝܡܐ. ܘܐܟܐ ܐܝܬܠܢ ܝܠܘܦܢ ܦܐܫ ܡܘܫܟܚܐ ܓܘܝܗܝ ܢܘܛܐ. ܝܥܢܝ ܓܘ ܕܐܢܐ ܫܘܦܢ̈ܐ ܡܕܢܚܐ ܡܨܥܝܐ ܦܐܫ ܡܘܫܟܚܐ ܓܘܝܗܝ ܢܘܛܐ. وطبعا ܢܘܛܐ ܝܠܗ ܪܒܐ ܐܢܢܩܝܐ ܩܐ ܡܦܠܚܬܐ ܕܝܗ ܘܩܐ، ܡܐܟ ܕܐܡܪܚ ܐܦ سياسة ܡܦܠܚܬܐ ܕܢܦܛܐ ܕܦܠܛ ܠܢ ܠܒܪܝܐ ܕܐܬܪܐ، ܝܬܪܢܝ ܡܢ ܕܝܗ ܐܘܚܕܢܘܬܐ ܡܢ ܐܗܐ ܐܕܫܐ ܡܢ ܚܦܪܐ ܠܐ ܦܠܙܝܐ. ܘܐܝܬܠܢ طبعا ܡܢ ܥܬܩܘܬܐ، ܡܢ ܥܬܩܘܬܐ، ܡܢ ܥܬܩܘܬܐ ܕܐܗܐ ܐܕܫܐ ܝܠܗ ܐܝܬܠܢ ܠܗܛܐ ܕܢܦܛܐ. ܠܗܛܐ، ܐܟܐ ܐܝܬܠܢ ܠܗܛܐ ܕܢܦܛܐ. ܠܗܛܐ ܕܢܦܛܐ ܐܝܟܐ ܫܘܦܐ ܐܝܬܠܢ؟ ܓܘ ܫܘܦܐ ܕܒܒܐ ܓܪܓܘܪ. ܐܟܐ ܐܝܬܠܢ ܓܘ ܫܘܦܐ ܦܐܫ ܝܕܝܥܐ ܒܒܐ ܓܪܓܘܪ، ܐܝܬܠܢ ܠܗܛܐ ܕܢܦܛܐ ܦܠܛܐ ܠܢ ܒܟܡܝܘܬܐ ܓܘܪܬܐ ܩܐ ܒܗܪܢܬܐ ܘܝܘܩܕܢܐ. ܩܐ ܒܗܪܢܬܐ ܘܝܘܩܕܢܐ. ܝܠܘܦܢ، ܢܦܛܐ ܟܘܪܕܣܬܢ ܝܠܗ ܡܢ ܦܢܝ̈ܬܐ ܥܬܝܩ̈ܐ ܩܐ ܡܦܠܛܬܐ ܕܢܦܛܐ. ܦܪܝܫܐܝܬ ܐܝܟܐ؟ ܡܕܢܚܐ ܡܨܥܝܐ. ܘܡܢ ܥܬܩܘܬܐ ܐܝܬܠܢ ܠܗܛܐ ܕܢܦܛܐ ܕܦܝܫܐ ܚܙܝܬܐ ܓܘ ܫܘܦܐ ܕܒܒܐ ܓܪܓܘܪ ܩܐ ܒܗܪܢܬܐ ܘܝܘܩܕܢܐ. طبعا ܩܐ ܒܗܪܢܬܐ ܝܗܘܐ ܘܩܐ ܝܘܩܕܢܐ. ܐܟܐ ܐܝܬܠܢ ܚܕ ملاحظة ܒܣ ܕܐܘܐ موضوع ܝܠܘܦܢ. ܡܢܕܝ ܩܕܡܝܐ لازم ܦܪܫܚ ܠܗ ܐܢܐ ܚܦܪ̈ܐ ܦܠܙܝ̈ܐ ܘܠܐ ܦܠܙܝ̈ܐ، بعدين ܐܬܚ ܚܙܚ ܦܠܙܝ̈ܐ ܡܐ ܝܠܗܝ ܘܠܐ ܦܠܙܝ̈ܐ ܐܦ ܐܝܬ ܠܗ ܬܪܝ ܦܥܒ̈ܐ، ܚܕܟܡܐ ܡܢܝܗܝ ܡܦܠܚܐ ܩܐ ܨܢܥܬܐ ܘܒܢܝܢܐ ܘܚܕܟܡܐ ܡܦܠܚܐ ܩܐ ܝܘܩܕܢܐ. ܐܟܐ ܫܘܚܪܐ ܟܐܦܝܐ ܝܠܘܦܢ بالأخير ܐܝܬܠܢ ملاحظة ܒܫܘܚܪܐ ܟܐܦܝܐ. ܐܟܐ ܐܝܬܠܢ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܛܝܡܐ ܒܨܘܪܐ ܝܠܗ، ܘܐܡܝܪܝ ܛܠܘܟܘܢ ܦܘܢܝܐ ܝܠܗ ܣܒܒ ܚܘܫ ܫܘܚܪܐ ܟܐܦܝܐ ܥܠ ܫܚܬܐ ܪܒܐ ܒܘܬ ܗܕܟ ܦܐܫ ܠܢ، ܡܐܟ ܕܐܡܪܚ ܠܐ ܝܠܗ ܨܦܝܐ، ܐܝܬ شوائب ܓܘ ܕܝܗ ܝܠܘܦܢ. ܐܟܐ ܦܪܩܐ ܝܠܗ ܝܠܘܦܢ موضوع ܐܢܐ ܚܦܪ̈ܐ. ܗܕܝܐ ܐܬܚ ܫܪܚܚ ܠܘܟܘܢ ܒܣ ܚܩܠ̈ܐ ܢܦܛܝ̈ܐ ܕܐܝܬ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܝܬܠܢ ܬܠܬܐ مجموعات ܟܢܘܫܝܬ̈ܐ ܐܝܬܠܢ ܓܘ ܕܝܗ ܚܩܠ̈ܐ ܢܦܛܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܟܐ ܐܝܬܠܢ ܦܠܓܝ ܚܩܠ̈ܐ ܢܦܛܝ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܠܬܠܬܐ ܟܢܘܫܝܬ̈ܐ. ܬܠܬܐ ܟܢܘܫܝܬ̈ܐ ܝܠܘܦܢ. ܐܘܐ ܝܠܗ ܫܘܐܠܐ. ܐܬܚ ܚܙܚ ܦܘܢܝܐ ܕܝܗ. ܐܝܬܠܢ ܚܩܠܐ ܕܢܦܛܐ ܬܝܡܢܐ. ܚܕ ܚܩܠܐ ܕܢܦܛܐ ܬܝܡܢܐ. ܐܬܚ ܚܙܚ ܚܩܠܐ ܕܢܦܛܐ ܬܝܡܢܐ. ܚܘܫ ܚܩܠܐ ܕܢܦܛܐ ܓܘ ܚܢܩܝܢ. ܐܟܐ ܬܝܡܢܐ. ܚܘܫ ܓܘ ܚܢܩܝܢ. ܐܬܚ ܚܙܚ ܡܢܕܝ ܩܕܡܝܐ ܓܘ ܦܢܝܬܐ ܬܝܡܢܝܬܐ ܗܘܐ ܓܘ ܚܢܩܝܢ. ܘܐܟܐ ܡܫܘܪܐ ܠܗ ܡܦܪܝܢܘܬܐ ܕܝܗ، ܡܦܪܝܢܘܬܐ ܝܗܘܐ ܫܢܬܐ، ܐܢ ܐܬܐ ܠܢ ܫܘܐܠܐ ܝܠܘܦܢ، ܒܐܢܝ ܫܢܬܐ ܗܘܐ ܡܦܪܝܢܘܬܐ ܕܐܘܐ ܚܩܠܐ؟ 1927. ܐܟܐ ܐܢ ܐܬܐ ܠܢ ܫܘܐܠܐ، ܡܦܪܝܢܘܬܐ ܕܚܩܠܐ ܢܦܛܐ ܬܝܡܢܝܐ ܚܘܫ ܓܘ ܚܢܩܝܢ، ܘܐܟܐ ܡܦܪܐ ܒܡܦܪܝܢܘܬܐ ܒܫܢܬܐ، ܝܥܢܝ ܕܦܝܫܠܗ ܚܙܝܐ ܐܘܐ ܐܕܫܐ ܡܢ ܚܩܠܐ ܕܢܦܛܐ ܬܝܡܢܝܐ ܒܫܢܬܐ ܕ1927. ܐܝܬܠܢ نقطة ܬܪܝ، ܐܬܚ ܚܙܚ ܚܩܠܐ ܕܢܦܛܐ ܕܦܢܝܬܐ ܡܨܥܝܬܐ. ܚܩܠܐ ܕܢܦܛܐ ܕܦܢܝܬܐ ܡܨܥܝܬܐ. ܐܬܚ ܚܙܚ ܐܝܟܐ ܐܝܬܠܢ ܚܩܠܐ ܕܢܦܛܐ ܕܦܢܝܬܐ ܡܨܥܝܬܐ. ܐܟܐ ܝܠܘܦܢ ܐܝܬ ܓܘ ܪܒܐ ܚܩܠ̈ܐ ܢܦܛܐ ܥܠ ܫܘܝܐ ܕܐܩܠܝܡܐ ܕܟܘܪܕܣܬܢ. ܝܥܢܝ ܐܟܐ ܦܢܝܬܐ ܡܨܥܝܬܐ ܥܠ ܫܘܝܐ ܐܩܠܝܡܐ ܕܟܘܪܕܣܬܢ. ܐܝܬ ܢܦܛܐ ܐܟܐ، ܡܕܡ ܕܝܢ ܡܪܐ ܦܢܝܬܐ ܡܨܥܝܬܐ، ܝܥܢܝ ܫܘܦܢ̈ܐ ܐܝܬ ܪܒܐ ܓܘܝܗܝ ܡܢ ܐܩܠܝܡܐ ܕܟܘܪܕܣܬܢ ܢܘܛܐ، ܐܟܐ ܐܝܬܠܢ ܕܥܝܪܩ ܘܡܕܢܚܐ ܡܨܥܝܐ، ܘܡܕܢܚܐ ܡܨܥܝܐ. ܝܥܢܝ ܐܚܢܢ ܐܬܐ ܠܢ ܫܘܐܠܐ ܐܝܟܐ ܕܐܡܪܚ ܡܕܢܚܐ ܡܨܥܝܐ ܘܓܘ ܫܘܝܐ ܕܐܩܠܝܡܐ. ܐܝܟ مثلا ܛܦܣܢܝ ܚܩܠܐ ܢܦܛܐ ܕܐܗܐ ܦܢܝܬܐ، ܐܬܚ ܚܙܚ ܓܘ ܦܢܝܬܐ ܡܨܥܝܬܐ ܐܝܟܐ ܐܝܬܠܢ ܓܘ ܫܘܦܢ̈ܐ ܝܢ ܦܢܝܬ̈ܐ ܓܘ ܕܐܘܐ ܚܩܠܐ ܐܝܟܐ ܐܝܬܠܢ، ܡܐܟ ܐܝܬܠܢ ܓܘ ܚܩܠܐ ܕܟܪܟܘܟ ܘܒܝ ܚܣܢ ܘܓܢܒܘܪ. ܐܝܬܠܢ ܓܘ ܚܩܠܐ ܝܠܘܦܢ ܚܕܐ ܓܗܐ ܐܚܪܬܐ ܕܐܡܪܚ ܠܘܟܘܢ ܐܝܟܐ ܐܝܬܠܢ ܓܘ ܟܪܟܘܟ ܘܒܝ ܚܣܢ ܘܓܢܒܘܪ. ܝܠܘܦܢ ܐܟܐ ܓܪܘܫܢ خط ܚܘܬ ܕܐܢܐ ܣܦܝܩ̈ܐ ܩܕ ܝܕܥܝܬܘܢ ܐܝܟܐ ܐܝܬܠܢ ܚܩܠܐ ܕܢܦܛܐ ܓܘ ܕܐܢܐ ܫܘܦܢ̈ܐ. ܦܢܝܬܐ ܡܨܥܝܬܐ ܥܠ ܫܘܝܐ ܩܕܡܝܐ ܕܐܩܠܝܡܐ ܕܟܘܪܕܣܬܢ ܘܡܕܢܚܐ ܡܨܥܝܐ ܦܪܝܫܐܝܬ ܐܝܬܠܢ ܒܘܫ ܪܒܐ، ܘܓܘ ܫܘܦܢ̈ܐ ܝܢ ܦܢܝܬ̈ܐ ܕܟܪܟܘܟ ܐܝܬܠܢ ܘܒܝ ܚܣܢ ܘܐܝܬܠܢ ܓܢܒܘܪ. ܐܬܚ ܚܙܚ نقطة ܐܚܪܬܐ، ܬܠܬܐ، ܚܩܠܐ ܢܦܛܐ ܓܪܒܝܝܐ. ܝܥܢܝ ܓܘ ܓܪܒܝܐ ܐܟܐ ܐܝܬܠܢ ܕܐܩܠܝܡܐ ܕܟܘܪܕܣܬܢ. ܐܬܚ ܚܙܚ ܓܘ ܓܪܒܝܐ ܝܢ ܦܢܝܬܐ ܓܪܒܝܝܬܐ. ܐܝܟܐ ܒܘܫ ܐܝܬܠܢ ܢܘܛܐ ܝܠܘܦܢ؟ ܚܘܫ ܚܩܠܐ ܕܥܝܢ ܙܠܐ ܘܒܛܡܐ. ܚܘܫ ܚܩܠܐ ܥܝܢ ܙܠܐ ܒܛܡܐ. ܐܟܐ ܐܝܬܠܢ ܚܩܠܐ ܕܢܦܛܐ ܓܪܒܝܝܐ، ܘܐܟܐ ܐܝܬ ܢܦܛܐ ܓܘ ܦܢܝܬ̈ܐ ܐܚܪ̈ܢܐ، ܐܠܐ ܠܐ ܦܝܫܠܗ ܡܦܘܠܛܐ ܗܠ ܗܫܐ. ܝܥܢܝ ܡܨܚ ܐܡܪܚ ܐܝܬ ܢܦܛܐ ܓܘ ܦܢܝܬ̈ܐ ܐܚܪ̈ܢܐ، ܐܠܐ ܠܐ ܦܝܫܠܗ ܡܦܘܠܛܐ. ܝܥܢܝ غير ܫܘܦܢ̈ܐ ܓܘ ܚܩܠܐ ܓܪܒܝܝܐ ܐܝܬܠܢ، ܒܣ ܠܐ ܦܝܫܠܗ ܡܦܘܠܛܐ، ܐܝܟ ܙܟܘ، ܟܡܟܡܠ ܘܛܩܛܩ. ܐܝܟ ܙܟܘ ܘܟܡܟܡܠ ܘܛܩܛܩ. ܐܢܐ ܫܘܦܢ̈ܐ ܠܝܬ ܦܠܛܐ ܓܘܝܗܝ ܢܘܛܐ، ܝܥܢܝ ܗܠ ܐܕܝܘܡ ܝܘܡܐ ܠܐ ܝܠܗ ܡܨܝ ܩܕ ܡܦܠܛܝ ܓܘܝܗܝ ܢܘܛܐ ܝܠܘܦܢ. ܦܐ ܐܟܐ ܐܢܐ ܚܩܠ̈ܐ ܕܢܦܛܐ ܟܢܘܫܝܬ̈ܐ مهم ܝܠܗ ܝܠܘܦܢ، ܐܚܬܘܢ ܚܙܝܬܘܢ ܠܗܝ ܘܥܒܕܝܬܘܢ ܠܗ مراجعة. ܐܟܐ ܚܩܠܐ ܕܢܦܛܐ ܬܝܡܢܝܐ ܐܢ ܐܬܐ ܠܢ ܫܘܐܠܐ ܐܝܟܐ ܦܐܫ ܚܙܝܐ، ܒܬ ܐܡܪܚ ܓܘ ܚܢܩܝܢ. ܡܦܪܝܢܘܬܐ ܕܝܗ ܟܡܐ ܝܠܗ؟ ܓܘ ܫܢܬܐ ܦܝܫܠܗ ܡܦܘܠܛܐ ܫܢܬܐ ܕ1927. ܬܪܝ، ܦܢܝܬܐ ܡܨܥܝܬܐ ܐܦܝܐ ܐܝܬ ܓܘ ܟܠܝܗܝ ܫܘܦܢ̈ܐ ܫܘܝܐ ܕܐܩܠܝܡܐ، ܐܟܐ ܓܘ ܕܐܝܐ ܦܢܝܬܐ ܡܨܥܝܬܐ ܐܝܬ ܝܢܐ ܢܘܛܐ. ܒܣ ܦܪܝܫܐܝܬ ܐܝܟܐ ܒܘܫ ܦܐܫ ܚܙܝܐ؟ ܓܘ ܟܪܟܘܟ ܘܒܝ ܚܣܢ ܘܓܢܒܘܪ. ܐܝܬܠܢ نقطة ܬܠܬܐ، ܚܩܠܐ ܕܢܦܛܐ ܓܪܒܝܝܐ ܚܘܫ ܥܝܢ ܙܠܐ ܘܛܩܛܩ، ܝܥܢܝ ܐܝܐ ܒܘܫ ܐܝܬ ܓܘܗ. ܐܢ ܐܡܪܝܟܘܢ ܡܕܟܪܝܟܘܢ ܙܟܘ، ܡܢ ܕܐܝܐ ܐܡܪܝܬܘܢ ܠܐ، ܠܝܬ ܢܘܛܐ ܓܘܗ ܕܝܗ. ܐܢ ܐܡܪܝܟܘܢ ܟܡܟܡܠ ܠܐ، ܐܢ ܐܡܪܚ ܛܩܛܩ ܠܐ، ܒܣ ܐܟܐ ܓܘ ܕܐܢܐ ܫܘܦܢ̈ܐ ܥܝܢ ܙܠܐ ܘܒܛܡܐ. ܘܐܟܐ ܐܢܐ ܫܘܦܢ̈ܐ ܐܝܬ، ܒܣ ܠܐ ܝܠܗ ܚܫ ܡܦܘܠܛܐ، ܝܥܢܝ ܠܐ ܝܠܗ ܥܒܝܕܐ اكتشاف ܕܐܝܬ ܢܘܛܐ، ܝܥܢܝ ܡܦܘܠܛܐ ܝܠܗ ܢܘܛܐ ܓܘܝܗܝ ܒܣ ܓܘ ܕܐܢܐ ܫܘܦܢ̈ܐ ܓܘ ܕܐܢܐ ܦܢܝܬ̈ܐ. ܘܐܟܐ ܝܠܗ ܐܢܐ ܚܩܠ̈ܐ ܢܦܛܝ̈ܐ ܐܢܢܩܝ̈ܐ ܥܒܕܝܬܘܢ ܠܗܝ مراجعة ܝܠܘܦܢ.